गुरु दिवस अवसर रे आसंतु आज आमे केतोटी क्विज बा साधारण ज्ञान प्रश्न आलोचना करिबा। आपण मानकु मो चैनल मिकन लेखा को बहुत बहुत स्वागत। प्रथम प्रश्न हेउची भारत रे केउ मसियारु गुरु दिवस पालन करा जाउची। एहार सठिक उत्तरटी हेउची 1962 मसिया। सेबेठारु गुरु दिवसटी आम देश रे सबु वर्ष पालन होई आसुची। द्वितीय प्रश्न केउ महापुरुषंक जन्म दिवस को गुरु दिवस रूपे पालन करा जाउची। आम भारत रे, भारत बाहरे नुहे। एहार सठिक उत्तरटी हेउची डॉक्टर सर्वपल्ली राधाकृष्णन। परवर्ती प्रश्न देखिबा आसंतु। भारतर प्रथम उपराष्ट्रपति किए थिले? स्वाधीन भारतर जेतेबेले हमर देश 1947 मसिया रे स्वाधीन हला तापरे यार उपराष्ट्रपति प्रथम थिले डॉक्टर सर्वपल्ली राधाकृष्णन। परवर्ती प्रश्न देखिबा। सर्वपल्ली राधाकृष्णन को भारत रत्न केउ मसिहारे प्रदान करा जाई थिला? यार सठिक उत्तरटी हेउची 1954 मसिया। 1954 मसिया रे डॉक्टर सर्वपल्ली राधाकृष्णन को भारत रत्न दिया जाइथिला। डॉक्टर सर्वपल्ली राधाकृष्णन केउ मसिहारे जन्म ग्रहण करिथिले? एहार सठिक उत्तरटी हेउची 1988 मसिहा सेप्टेम्बर मास 5 तारिख रे से जन्म ग्रहण करिथिले। सर्वपल्ली राधाकृष्णन केउ देश रे भारतर राष्ट्रदूत भावरे काम करिथिले? एहार उत्तरटी हेउची यूएसएसआर, जोटा को हमें रशिया भी कहिथाउ, रूसिया भी कहूचे। सेही देश रे से काम करथिले राष्ट्रदूत भावरे। विश्व शिक्षक दिवस केबे पालित हुए? आम भारत नुहे, देखंतु एटा विश्वर। यार सठिक उत्तर हेउची अक्टोबर मास 5 तारिख। आम भारत रे केबे पालन करा जाय आपण तो समस्त जानिछन्ती, एटा विश्व स्तर रे। भारतर द्वितीय राष्ट्रपति किए थिले? प्रथम राष्ट्रपति तो समस्त जानिछन्ती, जदि जानिछन्ती आपण कमेंट करिकि जणाई परिबे। द्वितीय राष्ट्रपति थिले डॉक्टर सर्वपल्ली राधाकृष्णन। परवर्ती प्रश्न देखिबा चलंतु। डॉक्टर सर्वपल्ली राधाकृष्णन नोबेल पुरस्कार पाई केते थर मनोनीत होइथिले? एहार सठिक उत्तरटी हेउची 27 थर। 16 थर साहित्य पाई आ 11 थर पाइथिले से शांति पाई नथिले, मनोनीत होइथिले शांति पाई। सर्वपल्ली राधाकृष्णन राष्ट्रपति थिबा समय भारतर प्रधानमंत्री केउ माने थिले? एहार उत्तरटी हेउची पंडित जवाहरलाल नेहरू, लाल बहादुर शास्त्री एवं इंदिरा गांधी। ए माने तांको टाइम रे प्रधानमंत्री थिले। सर्वपल्ली राधाकृष्णन को जन्म स्थान केउठारे? एहार सठिक उत्तरटी हेउची तमिलनाडु राज्यर तिरुतानी। तिरुतानी तांको विलेज रो ना बा जो छोटो स्मॉल टाउन से आसुथिबे तार ना तिरुतानी। स्टेट हेउची तमिलनाडु। राधाकृष्णन को देहांत केउ स्थान रे होइथिला? एहार सठिक उत्तरटी हेउची माड्रास। माड्रास कहले हमर पूर्वरु माड्रास ता ना थिला, वर्तमान तार ना हे जेछि हमर चेन्नई। द फिलोसफी ऑफ रविंद्रनाथ टैगोर किए लिखिथिले? एहार सठिक उत्तरटी हेउची सर्वपल्ली राधाकृष्णन। से द फिलोसफी ऑफ रविंद्रनाथ टैगोर पुस्तकटी लिखिथिले। परवर्ती प्रश्न। राधाकृष्णन केउ मसिहारे बनारस हिंदू विश्वविद्यालय रो वाइस चांसलर थिले बा बनारस हिंदू यूनिवर्सिटी रो वाइस चांसलर थिले? एहार उत्तरटी हेउची 1939 मसिहारे। परवर्ती प्रश्न देखिबा। सर्वपल्ली राधाकृष्णन भारतर उपराष्ट्रपति भावे केते थर दायित्व तुलाइथिले? सर्वपल्ली राधाकृष्णन हेउचंदी हम भारतर प्रथम उपराष्ट्रपति। से 1952 मसिया रु 1962 मसिया पर्यंत 2 थर उपराष्ट्रपति भावरे दायित्व तुलाइथिले। मृत्यु समय रे राधाकृष्णन को केते बयस होइथिला? यार सठिक उत्तरटी हेउची 86 वर्ष। 17 एप्रिल 1975 मसिया रे सर्वपल्ली राधाकृष्णन को देहांत होइथिला।
କେଉଁ ବ୍ୟକ୍ତି ପ୍ରଥମ ଭାରତୀୟ ପ୍ରଫେସର ଭାବେ ଅକ୍ସଫୋର୍ଡ ୟୁନିଭର୍ସିଟିରେ କାର୍ଯ୍ୟ କରିଥିଲେ? ଏହାର ସଠିକ ଉତ୍ତରଟି ହେଉଛି ଡକ୍ଟର ସର୍ବପଲ୍ଲୀ ରାଧାକ୍ରିଷ୍ଣନ। ସେ ଅକ୍ସଫୋର୍ଡ ୟୁନିଭର୍ସିଟିରେ ଆମ ଭାରତର ପ୍ରଥମ ପ୍ରଫେସର ଭାବେ କାମ କରିଥିଲେ। ଶିଶୁର ପ୍ରଥମ ଶିକ୍ଷକ କିଏ ହୋଇଥାଏ? ଶିଶୁଟିଏ ଜନ୍ମ ହୋଇସାରିଲା ପରେ ତାର ପ୍ରଥମ ଶିକ୍ଷକ କିଏ ହୋଇଥାଏ? ଏହାର ଉତ୍ତରଟି ହେଉଛି ତା ନିଜ ମା ଠାରୁ ସେ କଥା କହିବା ସବୁ କଥା ଶିଖିଥାଏ। ପରବର୍ତ୍ତୀ ପ୍ରଶ୍ନ, ମା ହେଉଛି ଶିଶୁର ପ୍ରଥମ ଶିକ୍ଷକ। ଏହି କଥାଟିକୁ କିଏ କହିଥିଲେ? ଏହାର ଉତ୍ତରଟି ହେଉଛି ମାଲକମ୍। ସେ କହିଥିଲେ ଯେ ମା ହେଉଛି ଶିଶୁର ପ୍ରଥମ ଶିକ୍ଷକ, ତାପରେ ଅଲଗା ଯିଏ ଶିକ୍ଷକ ଆସନ୍ତି ତା ଜୀବନରେ। ଗୃହକର୍ମ, ଶିଶୁମାନଙ୍କୁ ଗୃହକର୍ମ ଦେବା ପାଇଁ କିଏ କରିଥିଲେ? ଏହାର ଉତ୍ତରଟି ହେଉଛି ରବର୍ଟ ନେଭଲିସ୍। ଗୃହକର୍ମ ଶିଶୁମାନଙ୍କର ସମୟର ସଦୁପଯୋଗ ହେବା ପାଇଁ ଘରମାନଙ୍କରେ ବେଶୀ ଦୁଷ୍ଟ ହେବେନି ବୋଲି ଏହି ବ୍ୟବସ୍ଥାଟି କରାଯାଇଥିଲା। ସର୍ବପଲ୍ଲୀ ରାଧାକ୍ରିଷ୍ଣନ ତାଙ୍କର 75 ଶତକଡ଼ା ଦରମା କେଉଁ ସ୍ଥାନରେ ଦାନ କରି ଦେଉଥିଲେ? ଏହାର ସଠିକ ଉତ୍ତରଟି ହେଉଛି ପିଏମ୍ ରିଲିଫ ଫଣ୍ଡ। ବର୍ତ୍ତମାନ ବି ପିଏମ୍ ରିଲିଫ ଫଣ୍ଡ ଅଛି, ଆପଣ ଚାହିଁଲେ ଦାନ କରିପାରିବେ। ରାଧାକ୍ରିଷ୍ଣନ କମିଶନର ଅନ୍ୟ ନାମଟି କଣ ଥିଲା? ଏହି କମିଶନଟିକୁ ସର୍ବପଲ୍ଲୀ ରାଧାକ୍ରିଷ୍ଣନ ଲିଡ୍ କରୁଥିଲେ। ଏହାର ନାଁ ଥିଲା ଅନ୍ୟ ନାମ ୟୁନିଭର୍ସିଟି କମିଶନ। ପରବର୍ତ୍ତୀ ପ୍ରଶ୍ନ, କେଉଁ ସଂସ୍ଥା ବିଶ୍ୱ ଶିକ୍ଷକ ଦିବସକୁ ଉଦ୍ଘାଟନ କରିଥାଏ? ଏହାର ସଠିକ ଉତ୍ତରଟି ହେଉଛି ୟୁନେସ୍କୋ। ଏହା ଆମର ପରବର୍ତ୍ତୀ ପ୍ରଶ୍ନରେ ଆଲୋଚନା କରିବା। ଏହାର ମୁଖ୍ୟାଳୟ କେଉଁଠାରେ ଅଛି? ୟୁନେସ୍କୋର ମୁଖ୍ୟାଳୟ କେଉଁ ସ୍ଥାନରେ ଅବସ୍ଥିତ? ଏହାର ସଠିକ ଉତ୍ତରଟି ହେଉଛି ଫ୍ରାନ୍ସ ଦେଶର ପ୍ୟାରିସ ସହରଠାରେ। ଫ୍ରାନ୍ସରେ ଆପଣ ଜାଣିଥିବେ ସମସ୍ତେ ପ୍ୟାରିସ ଅଛି, ସେଇଠି ୟୁନେସ୍କୋର ହେଡକ୍ୱାର୍ଟର ବା ମୁଖ୍ୟାଳୟ ଅବସ୍ଥିତ। କେଉଁ ମସିହାରେ ସର୍ବପଲ୍ଲୀ ରାଧାକ୍ରିଷ୍ଣନ ଚେୟାରମ୍ୟାନ ଅଫ୍ ୟୁନେସ୍କୋ ଏକ୍ଜିକ୍ୟୁଟିଭ ବୋର୍ଡକୁ ମନୋନୀତ ହୋଇଥିଲେ? ଏହାର ସଠିକ ଉତ୍ତରଟି ହେଉଛି 1948 ମସିହାରେ, ଆମ ଦେଶ ସ୍ୱାଧୀନତା ହେବାର ଠିକ ପରେ। ମହାବିଦ୍ୟାଳୟରେ ରାଧାକ୍ରିଷ୍ଣନଙ୍କ ମୁଖ୍ୟ ବିଷୟ କଣ ଥିଲା? ବା କଲେଜରେ ରାଧାକ୍ରିଷ୍ଣନଙ୍କର ମୁଖ୍ୟ ବିଷୟଟି କଣ ଥିଲା? ଏହାର ସଠିକ ଉତ୍ତରଟି ହେଉଛି ଫିଲୋସଫି। ସେ ଫିଲୋସଫି କଲେଜରେ ମୁଖ୍ୟ ବିଷୟ ଭାବେ ରଖିଥିଲେ। ପରବର୍ତ୍ତୀ ପ୍ରଶ୍ନ, ସର୍ବପଲ୍ଲୀ ରାଧାକ୍ରିଷ୍ଣନ କେଉଁ ମସିହାରେ ଟେମ୍ପଲେଟନ ପ୍ରାଇଜରେ ସମ୍ମାନିତ ହୋଇଥିଲେ? ଏହାର ଉତ୍ତରଟି ହେଉଛି 1975 ମସିହାରେ ସେହି ପ୍ରାଇଜରେ ସମ୍ମାନିତ ହୋଇଥିଲେ। ରାଧାକ୍ରିଷ୍ଣନ 1963 ମସିହାରେ କେଉଁ ସମ୍ମାନରେ ସମ୍ମାନିତ ହୋଇଥିଲେ? ଏହାର ଉତ୍ତରଟି ହେଉଛି ଅର୍ଡର ଅଫ୍ ମେରିଟ। ଏହାର ସଠିକ ଉତ୍ତରଟି ହେଉଛି 1963 ମସିହାରେ ଅର୍ଡର ଅଫ୍ ମେରିଟରେ ସେ ସମ୍ମାନିତ ହୋଇଥିଲେ। ରାଧାକ୍ରିଷ୍ଣନଙ୍କ ବିବାହ ବୟସ କେତେ ବୟସରେ ବିବାହ ହୋଇଥିଲା? ଏହାର ରାଧାକ୍ରିଷ୍ଣନଙ୍କ ବିବାହ କେତେ ବୟସରେ ହୋଇଥିଲା? ଏହାର ସଠିକ ଉତ୍ତରଟି ହେଉଛି 16 ବର୍ଷ ବୟସରେ। ସେତେବେଳେ ସମସ୍ତେ 14, 15, 12 ଏମିତି ବୟସରେ ବିବାହ କରିନେଉଥିଲେ। ରାଜନେତା ହେବା ପୂର୍ବରୁ ରାଧାକ୍ରିଷ୍ଣନଙ୍କ ବୃତ୍ତି କଣ ଥିଲା? ଏହାର ସଠିକ ଉତ୍ତରଟି ହେଉଛି ଶିକ୍ଷକ। ସେଇଥିପାଇଁ ତ ତାଙ୍କ ଜନ୍ମ ଦିବସକୁ ଆମେ ଶିକ୍ଷକ ଦିବସ ବା ଗୁରୁ ଦିବସ ରୂପରେ ପାଳନ କରୁଛେ। କେଉଁ ତାରିଖରେ ଭାରତରେ ଗୁରୁ ଦିବସ ପାଳନ କରାଯାଏ? ଏ ପ୍ରଶ୍ନଟି ମୁଁ ଆପଣମାନଙ୍କ ପାଇଁ ଛାଡୁଛି। ଯଦି ଆପଣମାନେ ଆ ଉତ୍ତରଟି ଜାଣିଛନ୍ତି କମେଣ୍ଟ ମାଧ୍ୟମରେ ଜଣାନ୍ତୁ, କିମ୍ବା ଯଦି କୌଣସି ପ୍ରଶ୍ନରେ କିଛି ଭୁଲ ଥାଏ କି କିଛି ସମସ୍ୟା ଥାଏ ଆପଣ ମଧ୍ୟ ସେଗୁଡ଼ିକ କମେଣ୍ଟରେ ଜଣାଇ ପାରିବେ। ଯଦି ଭିଡିଓଟି ଆପଣମାନଙ୍କୁ ଭଲ ଲାଗିଥାଏ ତାହେଲେ ଭିଡିଓଟିକୁ ଲାଇକ୍ କରନ୍ତୁ, ଚ୍ୟାନେଲକୁ ସବସ୍କ୍ରାଇବ କରନ୍ତୁ, ସାଙ୍ଗମାନଙ୍କ ସହିତ ଭିଡିଓଟିକୁ ସେୟାର କରନ୍ତୁ। ଏହିପରି ନୂଆ ନୂଆ ଭିଡିଓ ଦେଖିବା ପାଇଁ ଆମ ଚ୍ୟାନେଲ ସହିତ ଯୋଡ଼ି ହୋଇ ରହିଥାନ୍ତୁ। ଧନ୍ୟବାଦ।